ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܓܘ ܕܐܗܐ ܚܘܪܙܐ ܕܝܠܢܝܐ ܒܘܬ ܬܫܥܝܬܐ ܩܕܡܬܐ ܕܡܫܟܚܬܐ ܕܩܝܣܐ ܕܨܠܝܒܐ ܩܕܝܫܐ. ܡܫܟܚܬܐ ܩܕܡܝܬܐ ܕܩܝܣܐ ܕܨܠܝܒܐ ܩܕܝܫܐ. ܟܕ ܫܡܥܘܢ ܟܐܦܐ ܒܦܠܚܐ ܝܗܘܐ ܘܒܥܒܕܐ ܢܝܫܢܩ̈ܐ ܘܥܓܝܒܘܝܬ̈ܐ، ܗܘܝܡܢܐ ܒܝܗ ܦܪܘܛܘܢܝܩܐ ܒܟܬܐ ܕܩܠܘܕܝܘܣ ܩܝܣܪ، ܘܟܦܝܪܗ ܒܗܝܡܢܘܬܐ ܕܐܒܗ̈ܗ ܕܟܐ ܣܓܕܝ ܗܘܘ ܠܨܢܡ̈ܐ، ܘܗܘܝܡܢܐ ܒܡܪܢ ܝܫܘܥ ܡܫܝܚܐ. ܘܡܢ ܒܬܪ ܗܕܐ ܒܣܡ ܠܗ ܠܗ ܦܪܘܛܘܢܝܩܐ ܕܐܙܠ ܠܐܘܪܫܠܡ ܩܕ ܚܙܝܐ ܠܕܘܟܢ̈ܐ ܕܓܘܝܗܝ ܡܘܟܪܙ ܠܗ ܡܪܢ ܘܥܒܕ ܠܗ ܢܝܫܢܩ̈ܐ ܘܥܓܝܒܘܝܬ̈ܐ. ܘܒܚܦܝܛܘܬܐ ܥܒܕ ܠܗ ܣܦܪ ܠܐܘܪܫܠܡ، ܘܥܡܗ ܬܪܝ ܒܢܘܢ̈ܗ ܘܚܕܐ ܒܪܬܗ ܒܬܘܠܬܐ ܘܝܟܢܬܐ. ܦܪܘܛܘܢܝܩܐ ܓܘ ܐܘܪܫܠܡ ܒܬܦܩܐ ܝܠܗ ܒܡܪܝ ܝܥܩܘܒ ܒܪܘܢܐ ܕܚܠܦܝ، ܐܦܣܩܘܦܐ ܘܦܩܘܕܐ ܕܓܘ ܡܕܝܢܬܐ. ܐܗܐ ܡܪܝ ܝܥܩܘܒ ܦܪܝܫܐ ܝܠܗ ܡܢ ܝܥܩܘܒ ܒܪܘܢܐ ܕܙܒܕܝ ܐܚܘܢܐ ܕܝܘܚܢܢ. ܘܝܥܩܘܒ ܒܪܘܢܐ ܕܚܠܦܝ ܩܒܘܠܐ ܝܠܗ ܟܠܝܠܐ ܕܣܗܕܘܬܐ ܒܫܢܬܐ ܕ62 ܠܡܪܢ. ܦܪܘܛܘܢܝܩܐ ܒܛܠܒܐ ܝܠܗ ܡܢܗ ܕܡܚܙܐ ܠܗ ܕܘܟܐ ܕܨܠܒܬܐ ܘܩܝܣܐ ܕܨܠܝܒܐ ܘܩܒܪܐ ܕܓܘܗ ܦܝܫܠܗ ܡܘܬܒܐ ܦܓܪܐ ܩܕܝܫܐ ܕܡܪܢ. ܐܡܪ ܐܠܗ ܡܪܝ ܝܥܩܘܒ: ܐܢܝ ܕܡܚܘܒܐ ܝܘܬ ܕܚܙܝܬ ܠܗܘܢ ܬܚܘܬ ܐܝܕܬ̈ܐ ܕܫܘܠܛܢܐ ܕܝܗܘܕܝ̈ܐ ܝܢܐ، ܘܐܘܦ ܙܐ ܟܐ ܙܠܡܝ ܥܠܢ ܩܕ ܠܐ ܡܟܪܙܚ ܒܫܡܐ ܕܡܫܝܚܐ. ܗܝܓܗ ܦܪܘܛܘܢܝܩܐ ܡܠܟܬܐ ܦܩܝܕ ܠܗ ܘܩܪܐ ܠܗ ܠܚܘܢܝܐ ܒܪܘܢܐ ܕܚܢܢ ܟܗܢܐ، ܘܓܕܠܝܐ ܒܪܘܢܐ ܕܩܝܦܐ، ܘܠܝܗܘܕܐ ܒܪܘܢܐ ܕܫܠܘܡ. ܘܛܠܒ ܠܗ ܡܢܝܗܝ ܕܡܟܡܠܝ ܠܒܥܘܬܗ، ܘܐܢ ܠܐ، ܒܬ ܡܟܠܝܐ ܠܗܘܢ ܡܢ ܠܡܟܡܘܠܐ ܬܫܡܫܬܝܗܝ. ܘܡܢ ܒܬܪ ܕܡܘܚܙܐ ܠܗܘܢ ܩܬܗ ܡܢܕܝ ܕܒܥܝܐ، ܥܒܝܪܗ ܠܩܒܪܐ ܕܡܪܢ، ܘܬܡܐ ܚܙܐ ܠܗ ܬܠܬܐ ܨܠܝܒ̈ܐ، ܚܕ ܕܡܪܢ، ܘܐܢܝ ܬܪܝ ܕܥܠܝܗܝ ܙܩܝܦܐ ܝܗܘܘ ܓܝܣ̈ܐ. ܘܟܕ ܥܒܝܪܗ ܒܪܬܐ ܕܡܠܟܬܐ ܥܡܗ ܠܩܒܪܐ، ܗܪ ܒܗܝ ܥܕܢܐ ܢܦܠ ܠܗ ܒܪܬܗ ܒܬܘܠܬܐ ܘܡܝܬ ܠܗ. ܝܡܗ ܡܠܟܬܐ ܒܪܟ ܠܗ ܓܘ ܩܒܪܐ، ܡܨܘܠܐ ܠܗ ܘܐܡܝܪܗ: ܝܐ ܡܫܝܚܐ، ܕܝܗܒܠ ܠܗ ܓܢܗ ܠܡܘܬܐ ܡܢ ܓܒܐ ܕܟܠܝܗܝ ܒܢܝ̈ܢܫܐ، ܘܦܝܫܠܗ ܙܩܝܦܐ ܓܘ ܕܐܗܐ ܐܬܪܐ، ܘܦܝܫܠܗ ܡܘܬܒܐ ܓܘ ܕܐܗܐ ܩܒܪܐ، ܘܐܝܟ ܐܠܗܐ ܡܚܐ ܠܟܠ، ܩܝܡ ܠܗ ܘܥܡܗ ܡܘܩܡ ܠܗ ܠܪܒܐ. ܘܩܕ ܠܐ ܫܡܥܝ ܚܢܦ̈ܐ ܘܝܗܘܕܝ̈ܐ ܘܚܕܝ ܘܐܡܪܝ: ܐܗܐ ܩܘܡ ܠܗ ܥܠܘܗ ܒܗܝ ܕܟܦܪܗ ܒܐܠܗܐ ܕܣܓܕܐ ܗܘܐ ܥܠܗ. ܒܗܝ ܥܕܢܐ ܡܩܘܪܒܢܗ ܠܟܣܠܗ ܗܘ ܒܪܘܢܗ ܓܘܪܐ ܘܐܡܝܪܗ ܐܠܗ: ܝܐ ܝܡܝ، ܐܢܐ ܒܚܫܒܐ ܝܘܢ ܐܗܐ ܡܘܬܐ ܕܚܬܝ ܕܡܢ ܢܓܣܬܢ ܠܐ ܝܠܗ ܗܒܣ، ܐܠܐ ܢܝܫܢܩܐ ܝܠܗ ܡܥܓܒܢܐ ܩܕ ܒܝܗ ܦܐܫ ܚܩܝܪܐ ܐܠܗܐ. ܡܠܟܬܐ ܟܕ ܫܡܥ ܠܗ ܠܐܗܐ ܗܡܙܡܬܐ ܡܢ ܦܘܡܐ ܕܒܪܘܢܗ، ܘܡܢ ܒܬܪ ܕܚܬܡ ܠܗ ܠܨܠܘܬܗ، ܓܘܪܒ ܠܗ ܠܐܢܝ ܬܪܝ ܨܠܝܒ̈ܐ ܩܕܡܝ̈ܐ ܘܡܢܕܝ ܠܐ ܡܩܘܡ ܠܗ. ܘܗܝܓܗ ܐܝܡܢ ܕܡܘܬܒ ܠܗ ܗܘ ܨܠܝܒܐ ܕܬܠܬܐ ܥܠ ܫܠܕܐ ܕܒܪܬܗ، ܩܡ ܠܗ ܘܟܠܐ ܠܗ ܥܠ ܐܩܠܬ̈ܗ. ܡܠܟܬܐ ܫܩܠ ܠܗ ܠܗܘ ܙܩܝܦܐ ܘܝܗܒܠ ܠܗ ܩܐ ܡܪܝ ܝܥܩܘܒ ܩܕ ܦܐܫ ܢܛܝܪܐ ܒܐܝܩܪܐ ܓܘܪܐ. ܡܠܟܬܐ ܦܪܘܛܘܢܝܩܐ ܒܬܪ ܒܕܝܪܐ ܝܠܗ ܠܡܕܝܢܬܗ ܪܗܘܡܐ، ܡܕܘܥܐ ܝܠܗ ܩܐ ܓܒܪܗ ܩܠܘܕܝܘܣ ܩܣܪ ܠܟܠ ܡܢܕܝ ܕܩܘܡ ܠܗ، ܘܕܐܟܝ ܡܝܬ ܠܗ ܒܪܬܗ ܘܚܝܠܗ ܒܚܝܠܐ ܕܨܠܝܒܐ. ܗܝܓܗ ܩܠܘܕܝܘܣ ܩܣܪ ܟܕ ܫܡܥ ܠܗ ܠܐܢܐ، ܦܘܠܛ ܠܗ ܘܛܪܕ ܠܗ ܠܟܠܝܗܝ ܝܗܘܕܝ̈ܐ ܡܢ ܪܗܘܡܐ. ܒܬܪ ܚܕܟܡܐ ܫܢ̈ܐ ܒܩܝܡܐ ܝܠܗ ܓܘ ܐܘܪܫܠܡ ܡܠܟܐ ܛܪܝܢܘܣ، ܘܐܗܐ ܡܠܟܐ ܪܒܐ ܚܢܦܐ ܝܗܘܐ، ܘܒܓܢܝܐ ܝܠܗ ܪܒܐ ܠܓܒܐ ܕܝܗܘܕܝ̈ܐ. ܐܗܐ ܡܠܟܐ ܒܦܩܕܐ ܝܠܗ ܕܟܠ ܡܟܪܙ ܘܗܡܢ ܒܝܫܘܥ ܒܬ ܩܒܠ ܬܢܒܐ. ܘܟܕ ܫܡܥ ܠܗܘܢ ܝܗܘܕܝ̈ܐ ܠܐܗܐ ܦܘܩܕܢܐ، ܕܝܠܗ ܕܪܩܘܒܠ ܕܡܫܝܚܝ̈ܐ، ܚܫܒ ܠܗܘܢ ܕܡܢ ܫܡܝܐ ܦܝܫܠܗ ܡܫܘܕܪܐ ܩܬܝܗܝ ܐܗܐ ܡܠܟܐ. ܫܘܪܐ ܠܗܘܢ ܠܡܚܪܘܦܐ ܟܟ̈ܐ ܕܪܩܘܒܠ ܕܟܪ̈ܣܛܝܢܐ. ܘܒܗܘ ܙܒܢܐ ܫܡܥܘܢ ܒܪܘܢܐ ܕܩܠܝܘܦܐ ܐܦܣܩܘܦܐ ܝܗܘܐ ܕܐܘܪܫܠܡ. ܝܗܘܕܝ̈ܐ ܚܫ ܠܗܘܢ ܠܟܣܠܗ ܘܫܩܠ ܠܗܘܢ ܡܢܗ ܠܨܠܝܒܐ ܕܦܪܘܩܢ ܕܦܝܫܐ ܝܗܘܐ ܝܗܒܐ ܐܠܗ ܡܢ ܡܪܝ ܝܥܩܘܒ ܠܢܛܪܐ. ܥܒܕ ܠܗܘܢ ܪܐܝ ܥܡ ܐܘܕܠܐ ܘܛܘܡܪ ܠܗܘܢ ܕܠܐ ܣܓܕܝ ܥܠܗ ܟܪ̈ܣܛܝܢܐ. ܘܐܗܐ ܨܠܝܒܐ ܦܝܫܐ ܝܠܗ ܡܛܘܡܪܐ ܗܠ ܕܦܝܫܐ ܝܠܗ ܡܘܫܟܚܐ ܒܓܗܐ ܕܬܪܬܝ ܒܝܕ ܡܠܟܬܐ ܗܠܝܢܐ. ܘܐܗܐ ܬܫܥܝܬܐ ܒܟܬܒܐ ܝܠܗ ܡܟܬܒܢܐ ܕܙܒܢܐ ܝܘܣܝܦܘܣ. ܡܘܚܒ̈ܝ، ܐܫܟܪܐ ܝܠܗ ܕܡܘܡܟܢ ܚܕܟܡܐ ܠܐ ܩܒܠܝ ܠܗ ܠܐܗܐ ܬܫܥܝܬܐ ܩܕܡܝܬܐ ܕܡܫܟܚܬܐ ܕܨܠܝܒܐ ܩܕܝܫܐ. ܐܝܢܐ ܐܢ ܓܫܩܚ ܓܘ ܟܬܒܐ ܕܛܟܣܐ ܕܟܗܢ̈ܐ، ܘܦܪܝܫܐܝܬ ܓܘ ܛܟܣܐ ܕܚܘܕܐ ܕܚܡܝܪܐ ܩܕܝܫܐ، ܦܬܐ ܕܩܘܦ ܦܐ ܕܠܬ، 184، ܥܘܢܝܬܐ ܐܒܪܟ ܠܡܪܝܐ ܒܚܘܠܙܒܢ، ܒܐܡܪܐ ܝܠܗ ܓܘ ܚܕ ܡܢ ܓܪ̈ܓܘܗ: ܘܫܟܚܬܐ ܬܪܬܝܗܝ ܕܨܠܝܒ ܢܘܗܪܐ. ܐܘܦ ܚܙܝ، ܐܘܦ ܐܢ ܓܫܩܚ ܓܘ ܟܬܒܐ ܕܟܪܘܢܘܩܝܘܢ ܙܥܘܪܐ ܕܥܒܕ ܠܩܫܝܫܐ ܥܡܢܘܐܝܠ ܪܝܗܢܐ ܝܘܣܦ، ܓܘ ܡܕܝܢܬܐ ܕܫܝܟܓܘ ܒܫܢܬܐ ܕ1990، ܐܕܝܘܡ ܐܦܣܩܘܦܐ ܝܠܗ ܓܘ ܟܢܕܐ، ܒܬ ܚܙܚ ܓܘ ܦܬܐ ܕ74، ܒܐܡܪܐ ܝܠܗ ܟܬܘܒܐ: ܐܝܠܘܠ 13 ܒܝܗ ܥܐܕܐ ܝܠܗ ܕܫܟܚܬܐ ܬܪܝܢܝܬܐ ܕܨܠܝܒܐ ܣܓܝܕܐ ܕܡܪܢ ܒܝܕ ܗܠܝܢܐ ܡܠܟܬܐ. ܒܣ ܡܢ ܕܐܗܐ ܒܝܠܦܐ ܝܘܚ ܒܘܬ ܫܪܪܐ ܕܐܗܐ ܬܫܥܝܬܐ. ܐܘܦ ܙܐ ܦܝܫܐ ܝܠܗ ܡܘܕܟܪܬܐ ܓܘ ܕܘܒܩܐ ܩܕܡܝܐ ܕܫܪܒܐ ܕܣܗܕ̈ܐ، ܦܬܐ ܕ326. ܡܘܚܒ̈ܝ، ܓܘ ܟܬܒܐ ܛܒܝܥܐ ܒܠܫܢܐ ܥܪܒܝܐ ܕܝܠܗ ܬܚܘܬ ܫܡܐ ܕروعة الأعياد، ܦܝܫܐ ܝܠܗ ܟܬܝܒܐ ܒܝܕ ܡܢܚܐ ܕܩܫܝܫܐ منصور مخلصي، ܓܘ ܒܓܕܕ ܫܢܬܐ ܕ1984، ܓܘ ܦܬܐ ܕ297، ܒܐܡܪܐ ܝܠܗ: قصة يعود أصلها إلى الرها من القرن الخامس، وتظهر في كتاب سرياني يسمى تعليم أدي، تقول إنه بعد صعود ربنا يسوع المسيح، وفي أيام حكم الإمبراطور طيباريوس سنة 14 إلى 37، أتت الملكة بروطونيكا زوجة قلوديوس. ܘܐܘܦ ܙܐ ܦܝܫܐ ܝܠܗ ܡܘܕܟܪܬܐ ܓܘ ܡܠܦܢܘܬܐ ܕܡܪܝ ܐܕܝ ܫܠܝܚܐ، ܕܦܝܫܐ ܝܗܘܐ ܟܬܝܒܐ ܒܝܕ ܩܫܝܫܐ ܫܡܘܥܝܠ ܕܢܚܐ، ܛܒܝܥܐ ܓܘ ܟܠܝܦܘܪܢܝܐ ܒܫܢܬܐ ܕ1991، ܓܘ ܦܬܐ ܕ21، ܗܩܝܬ ܕܡܫܟܚܬܐ ܕܨܠܝܒܐ ܕܡܪܢ. ܬܫܥܝܬܐ ܬܪܝܢܝܬܐ ܕܡܫܟܚܬܐ ܕܩܝܣܐ ܕܨܠܝܒܐ ܩܕܝܫܐ. ܒܫܢܬܐ ܕ7 ܡܢ ܡܠܟܘܬܐ ܕܩܘܣܛܢܛܝܢܘܣ ܡܠܟܐ ܙܟܝܐ، ܘܒܝܪܚܐ ܕܟܢܘܢ ܐܚܪܝܐ، ܓܡܝܥ ܠܗܘܢ ܚܝܠܘ̈ܬܐ ܓܘܪ̈ܐ ܕܒܪܒܪ̈ܝܐ ܥܠ ܡܪܙܐ ܕܢܗܪܐ ܕܫܡܗ ܕܘܢܝܒܘܣ، ܘܒܥܝ ܗܘܘ ܠܥܒܪܐ ܘܠܡܚܪܘܒܐ ܠܟܠܝܗܝ ܡܕܝܢܬ̈ܐ ܘܗܠ ܡܕܢܚܐ. ܟܕ ܡܠܟܐ ܩܘܣܛܢܛܝܢܘܣ ܫܡܝܥ ܠܗ ܕܚܝܠܘ̈ܬܐ ܕܒܪܒܪ̈ܝܐ ܓܡܝܥܐ ܝܢܐ ܥܠ ܡܪܙܐ ܕܢܗܪܐ ܕܘܢܝܒܘܣ، ܐܘܦ ܗܘ ܓܡܝܥ ܠܗ ܠܚܝܠܘ̈ܬܐ ܠܦܠܫܐ ܕܪܩܘܒܠ ܒܪܒܪ̈ܝܐ ܩܕ ܠܐ ܥܒܪܝ ܗܘܘ ܠܝܡܐ. ܚܝܠܘ̈ܬܐ ܕܒܪܒܪ̈ܝܐ ܒܘܫ ܪܒܐ ܝܗܘܘ ܡܢ ܚܝܠܘ̈ܬܐ ܕܩܘܣܛܢܛܝܢܘܣ. ܘܟܕ ܚܙܐ ܠܗ ܕܡܢܝܢܝܗܝ ܒܘܫ ܪܒܐ ܝܠܗ، ܢܦܠ ܠܗ ܓܘ ܚܫܐ ܘܥܝܩܘܬܐ، ܘܫܘܪܐ ܠܗ ܡܬܚܡܘܢܐ ܕܕܐܟܝ ܒܬ ܓܠܒ ܠܚܝܠܘ̈ܬܐ. ܟܕ ܒܠܝܠܐ ܕܡܝܟܐ ܝܗܘܐ ܘܡܬܚܡܘܢܐ، ܚܙܐ ܠܗ ܚܕ ܚܙܘܐ ܡܥܓܒܢܐ. ܚܙܐ ܠܗ ܡܠܐܟܐ ܕܒܝܩܐ ܠܨܠܝܒܐ ܩܕܝܫܐ ܒܐܝܕܗ ܘܒܗܪܘܢܗ ܠܟܠܗ ܒܪܝܬܐ، ܘܥܠܗ ܟܬܝܒܝܬ̈ܐ ܒܠܫܢܐ ܕܝܘܢܝ̈ܐ ܒܐܡܪܐ: ܒܐܗܐ ܢܝܫܢܩܐ ܒܬ ܓܠܒܬ. ܘܟܕ ܚܙܐ ܠܗ ܩܘܣܛܢܛܝܢܘܣ ܠܐܗܐ ܚܙܘܐ ܡܥܓܒܢܐ، ܙܕܥ ܠܗ ܘܐܡܝܪܗ ܩܐ ܓܢܗ: ܝܐ ܪܒ، ܡܘܕܝ ܝܠܗ ܐܗܐ ܚܙܘܐ ܡܥܓܒܢܐ ܕܦܝܫܠܗ ܚܙܝܐ ܐܠܝ؟ ܩܪܐ ܠܗ ܠܟܠܝܗܝ ܓܘܪ̈ܢܐ ܕܩܨܪܗ ܘܗܘܩܐ ܠܗ ܐܠܝܗܝ ܠܐܗܐ ܚܙܘܐ. ܘܐܢܝ ܒܘܫ ܙܘܕܐ ܙܕܥ ܠܗܘܢ ܘܛܠܒ ܠܗܘܢ ܡܢܗ ܕܥܒܕ ܐܝܟ ܕܘܡܝܐ ܕܐܗܐ ܢܝܫܢܩܐ، ܝܥܢܝ ܨܠܝܒܐ، ܘܐܙܠ ܠܩܡܘ ܠܦܠܫܐ ܕܪܩܘܒܠ ܒܪܒܪܝܐ. ܘܟܕ ܥܒܪܗ ܠܦܠܫܐ ܒܚܝܠܐ ܕܐܗܐ ܢܝܫܢܩܐ، ܕܝܗܘܐ ܢܝܫܢܩܐ ܕܨܠܝܒܐ ܩܕܝܫܐ، ܫܡܛ ܠܗ ܠܚܝܠܐ ܕܒܪܒܪ̈ܝܐ ܘܠܐ ܡܨܝ ܠܗܘܢ ܠܟܠܝܐ ܠܕܪܩܘܒܠܗ. ܘܕܥܪܗ ܠܡܕܝܢܬܗ ܪܗܘܡܐ ܒܓܠܝܒܘܬܐ ܓܘܪܬܐ، ܘܥܡܗ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܝܚܣܝܪ̈ܐ ܕܒܪܒܪ̈ܝܐ. ܘܒܬܪ ܚܕܟܡܐ ܝܘܡܢ̈ܐ ܓܘܡܥ ܠܗ ܡܠܟܐ ܠܟܠܝܗܝ ܟܡܪ̈ܐ ܕܐܠܗ̈ܐ، ܘܡܘܚܙܐ ܠܗ ܐܠܝܗܝ ܗܘ ܢܝܫܢܩܐ ܕܦܝܫ ܠܗ ܚܙܝܐ ܐܠܗ. ܘܐܡܝܪܗ ܐܠܝܗܝ: ܐܗܐ ܢܝܫܢܩܐ ܡܢ ܐܝܢܝ ܐܠܗܐ ܝܠܗ؟ ܐܝܢܐ ܐܢܝ ܓܘܘܒ ܠܗܘܢ ܐܡܝܪܗܘܢ ܐܠܗ: ܐܗܐ ܢܝܫܢܩܐ ܠܐ ܝܠܗ ܕܐܠܗ̈ܐ ܐܪܥܢܝ̈ܐ ܕܐܚܢܢ ܟܐ ܣܓܕܚ ܥܠܝܗܝ، ܐܠܐ ܢܝܫܢܩܐ ܝܠܗ ܕܐܠܗܐ ܕܓܘ ܫܡܝܐ. ܒܗܝ ܥܕܢܐ ܐܝܬ ܗܘܐ ܡܫܝܚܝ̈ܐ ܒܚܝܐ ܝܗܘܘ ܓܘ ܡܕܝܢܬܐ ܕܪܗܘܡܐ. ܩܘܪܒܢ ܠܗܘܢ ܟܣ ܡܠܟܐ ܘܐܡܝܪܗܘܢ ܐܠܗ: ܝܐ ܡܠܟܐ، ܐܗܐ ܢܝܫܢܩܐ ܕܦܝܫ ܠܗ ܚܙܝܐ ܐܠܘܟ ܡܢ ܫܡܝܐ، ܝܠܗ ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܗܘ ܕܨܠܐ ܠܗ ܡܢ ܫܡܝܐ ܒܘܬ ܚܛܪ ܦܘܪܩܢܢ، ܘܩܘܒܠ ܠܗ ܠܡܘܬܐ ܥܠ ܕܐܗܐ ܨܠܝܒܐ ܒܘܬ ܚܛܪ ܕܡܕܥܪ ܗܘܐ ܠܢ ܠܟܣ ܒܒܐ ܫܡܝܢܝܐ. ܘܟܕ ܫܡܥ ܠܗ ܡܠܟܐ ܩܘܣܛܢܛܝܢܘܣ ܠܐܢܐ ܗܡܙܡܢ̈ܐ، ܫܘܕܪܗ ܒܬܪ ܐܘܣܝܒܘܣ ܐܦܣܩܘܦܐ ܕܪܗܘܡܐ، ܘܡܢܗ ܒܘܫ ܙܘܕܐ ܝܠܦ ܠܗ ܒܘܬ ܡܪܢ ܝܫܘܥ ܡܫܝܚܐ، ܘܗܘܡܢ ܠܗ ܘܩܘܒܠ ܠܗ ܠܡܥܡܘܕܝܬܐ ܥܡ ܝܡܗ ܗܠܝܢܐ ܘܟܠܝܗܝ ܒܢܝ̈ ܒܝܬܐ ܒܫܢܬܐ ܕ312 ܠܡܪܢ. ܗܝܓܗ ܡܠܟܐ ܩܘܣܛܢܛܝܢܘܣ ܩܪܐ ܠܗ ܠܝܡܗ ܘܫܘܕܪܐ ܠܗ ܠܐܪܥܐ ܕܝܗܘܕ، ܘܥܡܗ ܡܪܝ ܐܘܣܝܒܘܣ ܐܦܣܩܘܦܐ ܕܪܗܘܡܐ، ܥܡ ܐܦܣܩܘܦ̈ܐ ܐܚܪ̈ܢܐ، ܘܥܡ ܚܕ ܚܝܠܐ ܪܒܐ ܓܘܪܐ ܕܚܝܠܘ̈ܬܐ. ܡܠܟܐ ܩܘܣܛܢܛܝܢܘܣ ܦܩܝܕ ܠܗ ܠܝܡܗ ܩܕ ܒܟܠ ܚܕ ܡܚܘܪܘܬܐ ܛܥܝܐ ܒܬܪ ܨܠܝܒܐ ܩܕܝܫܐ، ܕܒܝܗ ܗܘܐ ܠܗ ܦܘܪܩܢܐ ܩܐ ܟܠܗ ܓܢܣܐ ܕܒܢܝ̈ܢܫܐ. ܘܐܘܦ ܙܐ ܦܩܝܕܐ ܠܗ ܕܒܢܝܐ ܥܘܡܪܐ ܥܠ ܩܒܪܐ ܕܓܘܗ ܦܝܫܐ ܝܗܘܐ ܡܘܬܒܐ ܦܓܪܐ ܩܕܝܫܐ ܕܡܪܢ. ܡܠܟܬܐ ܚܫܠܗ ܠܐܘܪܫܠܡ، ܘܟܕ ܥܒܪܗ ܠܐܘܪܫܠܡ، ܦܝܫܠܗ ܡܩܘܒܠܬܐ ܒܟܠ ܐܝܩܪܐ ܐܝܟ ܡܠܟܬܐ ܕܐܬܪܐ ܕܪ̈ܗܘܡܝܐ، ܘܫܪܐ ܠܗ ܓܘ ܒܝܬܐ ܕܡܠܟ̈ܐ. ܘܒܬܪ ܚܕܟܡܐ ܝܘܡܢ̈ܐ، ܦܩܝܕ ܠܗ ܕܓܡܥܝ ܠܟܣܠܗ ܟܠܝܗܝ ܝܗܘܕܝ̈ܐ ܕܡܪ̈ܙܢܐ ܕܐܘܪܫܠܡ. ܘܓܡܥ ܠܗܘܢ ܠܟܣܠܗ ܐܝܟ 3000 ܓܒܪ̈ܐ. ܘܐܡܝܪܗ ܐܠܝܗܝ: ܒܝܕܥܝܐ ܝܘܢ ܡܢ ܓܘ ܟܬܒܐ ܕܢܒܝ̈ܐ ܕܚܕ ܛܝܦܐ ܝܬܘܢ ܕܙܕܝܩ̈ܐ، ܦܝܫܐ ܝܬܘܢ ܗܘܐ ܡܘܚܒ̈ܐ ܒܐܠܗܐ ܕܓܘ ܫܡܝܐ ܒܘܫ ܙܘܕܐ ܡܢ ܟܠܝܗܝ ܛܝܦ̈ܐ. ܒܘܬ ܕܐܗܐ ܡܫܘܕܪܗ ܠܒܪܘܢܗ ܡܘܚܒܐ ܠܟܣܠܘܟܘܢ، ܐܝܢܐ ܐܚܬܘܢ ܠܐ ܒܣܡ ܠܗ ܠܘܟܘܢ ܕܒܝܗ ܦܪܩܝܬܘܢ ܘܥܠ ܩܝܣܐ ܬܠܝ ܠܘܟܘܢ. ܒܪܘܩܐ ܕܡܢ ܦܘܡܗ ܦܬܚ ܠܗ ܠܥܝܢܬ̈ܐ ܕܣܡܝܘܟܘܢ، ܘܐܚܬܘܢ ܓܘ ܦܬܗ ܥܪܩ ܠܘܟܘܢ. ܗܘ ܡܢܘܚܡ ܠܗ ܠܡܝ̈ܬܘܟܘܢ، ܘܐܚܬܘܢ ܥܒܕ ܠܘܟܘܢ ܓܘܢܗܟܪ ܠܡܘܬܐ. ܒܘܬ ܕܐܗܐ ܡܓܒܐ ܝܘܢ ܠܝ ܡܢ ܓܘܘܟܘܢ ܐܢܫ̈ܐ ܝܠܝܦ̈ܐ ܘܝܕܥܢ̈ܐ ܕܢܡܘܣܐ، ܩܕ ܡܨܝ ܠܝܗܒܐ ܦܘܢܝܐ ܠܟܠ ܡܛܠܒܝ ܘܒܘܩܪܝ. ܐܝܢܐ ܐܢܝ ܦܠܛ ܠܗܘܢ ܡܢ ܠܟܣܠܗ ܡܠܝܐ ܡܢ ܙܕܘܥܬܐ ܓܘܪܬܐ، ܘܓܘܒܝ ܠܗܘܢ 2000 ܓܢܬ̈ܐ ܡܢ ܟܠܝܗܝ ܡܕܝܢܬ̈ܐ ܘܡܬܘܬ̈ܐ ܕܡܪ̈ܙܢܐ ܕܝܗܘܕ. ܘܐܡܝܪܗ ܐܠܝܗܝ ܡܠܟܬܐ: ܒܥܝܢ ܕܡܕܥܝܬܘܢ ܠܝ ܒܘܬ ܟܠ ܡܢܕܝ، ܩܕ ܠܐ ܩܒܠܝܬܘܢ ܬܗܪ̈ܐ ܕܡܘܬܐ ܣܪܝܐ. ܐܝܢܐ ܐܢܝ ܡܓܘܒܝ ܠܗܘܢ ܐܚܟܝ 500 ܓܒܪ̈ܐ، ܘܐܡܝܪܗܘܢ ܐܠܗ: ܝܐ ܡܠܟܬܐ، ܐܚܟܝ ܐܢܝ ܝܠܝܦܐ ܝܢܐ ܒܘܫ ܡܢ ܟܠܝܗܝ ܒܢܡܘܣܐ ܘܢܒܝ̈ܐ. ܐܡܝܪܗ ܐܠܝܗܝ ܡܠܟܬܐ: ܝܐ ܒܢܝ̈ ܝܣܪܝܠ، ܠܐ ܗܘܝܬܘܢ ܐܝܟ ܐܒܗܬܘܟܘܢ ܩܕܡܝ̈ܐ، ܕܐܡܝܪܗܘܢ: ܡܫܝܚܐ ܠܐ ܝܠܗ ܒܪܘܢܐ ܕܐܠܗܐ. ܟܕ ܐܚܬܘܢ ܐܝܬܠܘܟܘܢ ܢܡܘܣܐ ܘܢܒܝ̈ܐ ܕܟܐ ܣܗܕܝ ܥܠܗ، ܕܝܠܗ ܐܠܗܐ ܘܒܪܘܢܐ ܕܐܠܗܐ. ܐܝܢܐ ܐܢܝ ܐܡܪܝ ܐܠܗ: ܝܐ ܡܠܟܬܐ، ܐܚܢܢ ܠܐ ܝܘܚ ܒܝܕܥܝܐ ܡܘܕܝ ܒܥܝܬ، ܡܕܥ ܠܢ ܒܐܫܟܪܐ ܒܘܬ ܡܛܠܒܟܝ. ܐܡܪܐ ܐܠܝܗܝ ܡܠܟܬܐ: ܚܘܫܘܢ ܘܨܚܨܝܡܘܢ ܒܝܠܘܟܘܢ، ܘܓܒܝܡܘܢ ܠܝ ܐܢܫ̈ܐ ܕܒܘܫ ܙܘܕܐ ܟܐ ܝܕܥܝ ܠܢܡܘܣܐ. ܘܐܢܝ ܦܠܝܛ ܠܗܘܢ ܡܢ ܠܟܣܠܗ ܡܠܝܐ ܡܢ ܙܕܘܥܬܐ. ܐܝܢܐ ܚܕ ܡܢܝܗܝ ܕܫܡܗ ܝܗܘܐ ܝܗܘܕܐ، ܐܡܪ ܐܠܝܗܝ: ܐܢܐ ܟܐ ܝܕܥܢ ܡܘܕܝ ܟܐ ܒܥܝܐ ܡܠܟܬܐ. ܒܛܥܝܐ ܝܠܗ ܒܪ ܩܝܣܐ ܕܨܠܝܒܐ ܕܥܠܗ ܦܝܫܠܗ ܬܠܝܐ ܝܫܘܥ، ܣܒܒ ܙܟܝ، ܗܘ ܕܝܗܘܐ ܩܫܝܫܐ ܕܫܡܥܘܢ ܒܒܝ، ܡܘܕܥܐ ܝܗܘܐ ܩܐ ܒܒܝ ܕܐܝܟܐ ܝܠܗ ܦܝܫܐ ܛܘܡܪܐ ܩܝܣܐ ܕܨܠܝܒܐ. ܘܒܒܝ ܡܘܕܥܐ ܝܗܘܐ ܐܠܝ ܕܠܐ ܐܡܪܢ ܗܠ ܕܐܬܐ ܙܒܢܐ ܕܨܚܨܝܬܐ ܕܥܠ ܨܠܝܒܐ، ܘܗܝܓܗ ܡܕܥܢ. ܘܟܕ ܐܢܝ ܗܡܙܘܡܐ ܝܗܘܘ ܒܝܠܝܗܝ، ܐܬܐ ܠܗܘܢ ܣܪ̈ܒܙܐ ܘܐܡܝܪܗܘܢ ܐܠܝܗܝ: ܡܠܟܬܐ ܒܥܝܐ ܕܚܙܝܐ ܠܘܟܘܢ. ܘܟܕ ܚܙܐ ܠܗ ܡܠܟܬܐ ܕܠܐ ܝܢܐ ܗܡܙܘܡܐ ܠܫܪܪܐ، ܦܩܝܕ ܠܗ ܕܦܝܫܝ ܕܪܝܐ ܓܘ ܢܘܪܐ. ܐܝܢܐ ܐܢܝ ܢܦܠ ܠܗܘܢ ܓܘ ܙܕܘܥܬܐ، ܘܕܒܩ ܠܗܘܢ ܒܐܝܕܐ ܕܝܗܘܕܐ، ܘܡܘܩܪܒ ܠܗܘܢ ܠܟܣ ܡܠܟܬܐ ܘܐܡܝܪܗܘܢ ܐܠܗ: ܝܐ ܡܠܟܬܐ، ܐܗܐ ܓܒܪܐ ܝܠܗ ܢܒܝܐ ܘܙܕܝܩܐ، ܘܗܘ ܟܐ ܡܨܐ ܕܝܗܒܠ ܠܟܠ ܡܛܠܒܟܝ. ܡܠܟܬܐ ܦܩܝܕ ܠܗ ܕܟܠܝܗܝ ܦܝܫܝ ܫܪܝܐ، ܘܐܚܟܝ ܝܗܘܕܐ ܦܐܫ ܠܟܣܠܗ. ܐܡܪܐ ܐܠܗ ܡܠܟܬܐ: ܗܐ ܐܝܬ ܩܡܘܟ ܡܘܬܐ ܘܚܝ̈ܐ، ܘܐܢܬ ܐܝܢܝ ܡܢܝܗܝ ܒܥܝܬ ܕܓܒܬ ܠܘܟ؟ ܐܡܪ ܐܠܗ ܝܗܘܕܐ: ܗܘ ܕܡܫܟܚ ܠܚܡܐ ܓܘ ܚܪܒܝ، ܟܐ ܒܣܡܐ ܠܗ ܠܐܟܠܐ ܟܐܦ̈ܐ؟ ܐܡܪܐ ܐܠܗ ܡܠܟܬܐ: ܐܢ ܟܐ ܒܣܡܐ ܠܘܟ ܠܚܝܐ ܥܠ ܐܪܥܐ ܘܓܘ ܫܡܝܐ، ܡܚܙܝ ܠܝ ܐܝܟܐ ܛܘܫܝ ܠܗܘܢ ܠܩܝܣܐ ܕܨܠܝܒܐ. ܐܡܪ ܐܠܗ ܝܗܘܕܐ: ܒܗܘ ܙܒܢܐ ܕܐܚܢܢ ܨܒܝ̈ܐ ܝܘܚ ܗܘܐ، ܡܢ ܐܝܟܐ ܡܨܢ ܕܝܕܥܢ؟ ܗܝܓܗ ܡܠܟܬܐ ܦܩܝܕ ܠܗ ܕܦܐܫ ܕܪܝܐ ܓܘ ܒܝܪܐ ܒܪܘܙܐ، ܘܠܐ ܦܐܫ ܝܗܒܐ ܡܐܟܘܠܬܐ ܘܠܐ ܡܝܐ. ܘܒܬܪ ܫܒܥܐ ܝܘܡܢ̈ܐ ܡܘܩܘܚ ܠܗ ܘܐܡܝܪܗ: ܡܣܩܘܢ ܠܝ، ܘܐܢܐ ܒܬ ܡܚܙܢ ܩܐ ܡܠܟܬܐ ܕܘܟܬܐ ܕܓܘܗ ܦܝܫܐ ܝܠܗ ܡܛܘܡܪܐ ܨܠܝܒܐ ܕܝܫܘܥ. ܘܟܕ ܡܘܣܩ ܠܗܘܢ ܡܢ ܓܘ ܒܝܪܐ، ܚܫ ܠܗ ܠܗܝ ܕܘܟܬܐ ܕܓܘܗ ܦܝܫܐ ܝܗܘܐ ܛܘܡܪܐ ܨܠܝܒܐ، ܥܡ ܡܠܟܬܐ ܗܠܝܢܐ، ܬܡܐ ܒܪܟ ܠܗ ܘܡܨܘܠܐ ܠܗ. ܘܡܢ ܒܬܪ ܗܕܐ ܗܘܐ ܠܗ ܪܓܘܕܐ ܓܘܪܐ ܒܗܝ ܕܘܟܬܐ، ܘܦܠܝܛ ܠܗ ܬܢܢܐ ܘܪܝܚܐ ܕܒܣܡܐ ܡܢ ܬܡܐ. ܘܟܕ ܚܙܐ ܠܗ ܝܗܘܕܐ ܠܐܗܐ، ܡܘܩܘܚ ܠܗ ܘܐܡܝܪܗ: ܒܫܪܝܪܘܬܐ ܝܫܘܥ ܡܫܝܚܐ ܦܪܘܩܐ ܝܠܗ ܕܥܠܡܐ. ܘܫܩܠ ܠܗ ܢܪܐ ܘܫܘܪܐ ܠܗ ܒܚܦܪܐ، ܗܠ ܕܡܘܫܟܚ ܠܗܘܢ ܬܠܬܐ ܨܠܝܒ̈ܐ ܡܛܘܡܪ̈ܐ. ܘܗܪ ܒܗܝ ܥܕܢܐ ܡܠܟܬܐ ܗܠܝܢܐ ܦܘܫܛ ܠܗ ܐܝܕܬܗ ܠܫܡܝܐ ܘܫܘܒܚ ܠܗ ܠܐܠܗܐ، ܘܠܐ ܝܕܥ ܠܗܘܢ ܕܐܝܢܝ ܡܢܝܗܝ ܝܠܗ ܨܠܝܒܐ ܕܡܪܢ. ܘܒܨܦܪܐ ܕܗܘ ܝܘܡܐ، ܡܥܒܘܪܐ ܝܗܘܐ ܡܢ ܬܡܐ ܚܕ ܥܠܝܡܐ ܡܝܬܐ. ܟܕ ܚܙܐ ܠܗ ܝܗܘܕܐ ܠܥܪܣܐ ܕܗܘ ܥܠܝܡܐ، ܚܕܝ ܠܗ ܪܒܐ ܘܐܡܝܪܗ ܩܐ ܡܠܟܬܐ: ܐܕܝܐ ܒܬ ܝܕܥܬ ܕܐܝܢܝ ܝܠܗ ܙܩܝܦܐ ܕܡܪܢ. ܡܘܟܠܝ ܠܗ ܠܗܝ ܥܪܣܐ ܘܡܘܬܒ ܠܗ ܬܪܝ ܨܠܝܒ̈ܐ ܩܕܡܝ̈ܐ ܥܠܗ، ܘܠܐ ܚܝܐ ܠܗ ܗܘ ܥܠܝܡܐ. ܘܟܕ ܡܘܬܒ ܠܗ ܗܘ ܕܬܠܬܐ، ܗܪ ܒܗܝ ܥܕܢܐ ܚܝܐ ܠܗ ܗܘ ܡܝܬܐ ܘܩܝܡ ܠܗ، ܘܟܠܝܗܝ ܐܢܝ ܕܬܡܐ ܝܗܘܘ ܡܫܘܒܚ ܠܗܘܢ ܠܐܠܗܐ ܚܝܐ ܕܓܘ ܫܡܝܐ. ܡܠܟܬܐ ܗܠܝܢܐ ܒܟܠ ܙܗܝܪܘܬܐ ܢܛܪܗ ܠܨܠܝܒܐ ܘܩܪܡ ܠܗ، ܝܥܢܝ ܡܟܘܣܝ ܠܗ ܒܕܗܒܐ ܘܒܟܐܦ̈ܐ ܛܝܡܢ̈ܐ، ܘܡܘܬܒ ܠܗ ܓܘ ܣܢܕܘܩܐ ܕܣܐܡܐ، ܘܒܢܐ ܠܗ ܥܕܬܐ ܥܠ ܓܓܘܠܬܐ ܒܗܝ ܕܘܟܐ ܕܒܝܗ ܦܝܫܠܗ ܙܩܝܦܐ ܡܪܢ ܝܫܘܥ ܡܫܝܚܐ. ܝܗܘܕܐ ܡܢ ܒܬܪ ܕܚܙܐ ܠܗ ܠܐܗܐ، ܩܘܒܠ ܠܗ ܠܡܥܡܘܕܝܬܐ، ܗܘܐ ܠܗ ܐܦܣܩܘܦܐ ܕܐܘܪܫܠܡ، ܘܫܡܗ ܦܝܫܠܗ ܩܪܝܐ ܩܘܪܝܩܘܣ. ܗܝܓܗ ܡܠܟܬܐ ܗܠܝܢܐ ܫܘܪܐ ܠܗ ܠܛܥܝܐ ܐܘܦ ܒܬܪ ܕܐܢܝ ܒܙܡܪ̈ܐ ܕܒܝܗܝ ܦܝܫܐ ܝܗܘܐ ܒܘܙܡܪܐ ܡܪܢ ܥܠ ܩܝܣܐ. ܘܡܘܫܟܚܐ ܠܗ ܓܘ ܕܗܝ ܕܘܟܐ ܕܓܘܗ ܦܝܫܠܗ ܡܫܝܚܐ ܩܝܣܐ ܕܨܠܝܒܐ، ܘܒܪܟ ܠܗ ܥܠ ܒܪ̈ܟܟܘܗ ܠܐܪܥܐ ܘܢܫܩܐ ܗܘܐ ܠܐܢܝ ܒܙܡܪ̈ܐ. ܡܠܟܬܐ ܡܬܚܡܘܢܐ ܝܗܘܐ ܕܡܘܕܝ ܥܒܕܐ ܗܘܐ ܒܐܢܝ ܒܙܡܪ̈ܐ. ܐܝܢܐ ܡܥܒܕܢܘܬܐ ܐܠܗܝܬܐ ܓܠܝ ܠܗ ܐܠܗ، ܘܬܘܪܨ ܠܗ ܡܢܝܗܝ ܠܡܐ ܩܐ ܣܘܣܐ ܕܒܪܘܢܗ ܡܠܟܐ ܩܘܣܛܢܛܝܢܘܣ، ܩܕ ܗܘܐ ܙܝܢܐ، ܝܥܢܝ ܟܟܐ ܛܫܝܐ، ܓܘ ܟܠܝܗܝ ܩܪ̈ܒܐ ܕܥܡ ܒܥܠܕܒܒ̈ܐ ܕܡܫܝܚܐ. ܘܡܠܟܬܐ ܦܩܝܕ ܠܗ ܕܟܠ ܫܢܬܐ ܥܒܕܝ ܕܘܟܪܢܐ ܕܡܫܟܚܬܐ ܕܨܠܝܒܐ ܩܕܝܫܐ 13 ܡܝܪܚܐ ܕܐܝܠܘܠ. ܡܘܚܒ̈ܝ، ܩܝܣܐ ܕܨܠܝܒܐ ܩܕܝܫܐ ܦܝܫܠܗ ܡܫܟܝܚܐ ܒܝܘܡܐ ܕܫܒܬܐ. ܘܐܗܐ ܒܚܙܝܬܘܢ ܠܗ ܓܘ ܟܬܒܐ ܕܚܘܕܪܐ، ܓܘ ܗܦܟܬܐ ܕܡܘܬܒܐ ܕܨܠܘܬܐ ܕܥܐܕܐ ܩܕܝܫܐ، ܓܘ ܦܬܐ ܕܬܘ ܪܝܫ ܨܕܐ ܕܠܬ. ܘܐܗܐ ܨܠܝܒܐ ܦܝܫܐ ܝܗܘܐ ܛܘܡܪܐ ܡܢ ܒܬܪ ܕܦܝܫܠܗ ܡܘܫܟܚܐ ܓܗܐ ܩܕܡܝܬܐ، ܘܗܠ ܥܕܢܐ ܕܡܠܟܬܐ ܗܠܝܢܐ ܡܘܫܟܚ ܠܗ، ܦܝܫܐ ܝܗܘܐ ܛܘܡܪܐ ܬܚܘܬ ܐܪܥܐ ܩܐ 300 ܫܢ̈ܐ. ܘܦܝܫܐ ܝܠܗ ܟܬܝܒܬܐ ܓܘ ܟܬܒܐ ܕܚܘܕܪܐ، ܚܕܒܫܒܐ ܕ3 ܕܐܠܝܐ، ܥܘܢܝܬܐ ܕ3 ܡܢ ܡܕܪܫܐ ܕܨܠܘܬܐ ܕܠܠܝܐ. ܡܘܚܒ̈ܝ، ܫܘܒܚܐ ܘܐܝܩܪܐ ܘܪܘܡܪܡܐ ܘܣܓܕܬܐ ܠܦܘܠܚܢܐ ܕܐܠܗܐ. ܒܝܗܘܕܐ ܦܝܫܠܗ ܡܨܘܦܝܐ ܘܙܘܒܢܐ، ܘܒܝܗܘܕܐ ܦܝܫܠܗ ܡܟܝܚܐ ܨܠܝܒܗ. ܒܨܪܗ ܡܢܝܢܐ ܕ12 ܡܢ ܝܗܘܕܐ، ܘܝܗܘܕܐ ܗܘܐ ܠܗ ܐܦܣܩܘܦܐ ܘܡܫܚܕܢܐ. ܦܝܫܠܗ ܡܟܝܚܐ ܒܝܘܡܐ ܕܫܒܬܐ، ܩܕ ܡܒܛܠ ܠܫܒܬܐ ܒܒܗܪܐ ܕܨܠܝܒܗ. ܦܝܫܐ ܝܗܘܐ ܛܘܡܪܐ 300 ܫܢ̈ܐ، ܒܛܘܦܣܐ ܕܬܠܝܬܝܘܬܐ ܕܛܫܝܬܐ ܝܗܘܐ ܓܘ ܫܡܝܐ ܘܙܪܩܠܗ ܓܘ ܥܡܕܐ، ܘܒܛܘܦܣܐ ܕ30 ܫܢ̈ܐ ܕܚܝܐ ܠܗ ܥܠ ܐܪܥܐ. ܨܠܘ̈ܬܐ ܘܒܘܪ̈ܟܬܐ ܕܐܗܐ ܨܠܝܒܐ ܩܕܝܫܐ ܫܪܝ ܓܘ ܒܬܘ̈ܬܐ ܕܟܠܘܟܘܢ. ܨܠܝܒܐ ܦܪܩܢ، ܨܠܝܒܐ ܦܪܩ ܠܢ، ܨܠܝܒܐ ܗܘܐ ܫܘܪܐ ܩܐ ܓܢܬܢ، ܐܝܢ ܘܐܡܝܢ.